သပ်ႉပျႃႇမုင်ႉ ဢၢႆႈတဝ်ႉဝႃႈ ထၢၼ်ႈၼႆႉ မၼ်းမီးၽေးၶႃႈ။ ၺၢၼ်းၼႃႈႁဝ်းၵေႃႈလႆႈၼႆႉ။ ဝႃႈပဵၼ်တၢင်းၼွၵ်ႈၼႆႉ ၺၢၼ်းၼႃႈဢမ်ႇလႆႈၶႃႈ။ ပေႃးၺၢၼ်းၼႃႈၼႆႉ မၼ်းတေသႅပ် မၼ်းတေၶူပ်း ၶူပ်း ၶူပ်းၵၼ်ၼေႃႈ။ ဢူဝ်း ၸၢင်ႈယႃႇၽင်ဢႃႈ တွင်းႁႂ်ႈၼႆၵေႃႈလႆႈ။ သုပ်းၼႃႈၵေႃႈလႆႈၼႆႉ။ ဢၢႆႈတဝ်ႉဝႃႈၼႆႉတႄႉ။ ဢတ်ႉသလႃႇမူႇအလႆႇၵုမ်ႇ။ မိူဝ်ႈၼႆႉၵေႃႈ ႁဝ်းၶႃႈတေမႃးၸၢမ်းၼႄ သပ်ႉပျႃႇမုင်ႉ ဢၢႆႈတဝ်ႉဝႃႈ ဢၼ်သူလႅဝ်ၶႃႈ ႁဵတ်းဢွၵ်ႇမႃးဝႆႉၶႃႈၼေႃႈ။ ႁဝ်းတေမႃးၸၢမ်း မႃးလွႆးၶူဝ်းၼႆႉ မႃးသၵ်ႉၼႆႉဝႃႈ ပေႃးဝႃႈၶူဝ်းႁဝ်းၼႆႉ မၼ်းၵိူဝ်ၼႃႇႁႅင်းၼႃႇၼႆဝႃႈ ၸွင်ႇမၼ်းတေသၵ်ႉဢွၵ်ႇၼႆ ႁဝ်းၶႃႈမႃးၸၢမ်းၼႄၶႃႈၼေႃႈ။ ဢၼ်ၼႆႉပဵၼ်ၼမ်ႉထိင်ႇၸိူဝ်ႉၶႃႈၼေႃႈ။ မေႃယႃၶဝ်ၵူဝ်ၼႃႇၶႃႈၼႆႉ မၼ်းလွႆးဢွၵ်ႇယၢပ်ႇၼႃႇ ပေႃးဝႃႈမၼ်းၺႃးသိူဝ်ႈၶၢဝ်ဢႃႈၼႆ။ ဢၼ်ၼႆႉၶႃႈတေမႃးၸၢမ်းၼႄသႂ်ႇ ႁဵတ်းႁႂ်ႈမၼ်းပေႃးလမ်။ ဢၼ်ၼႆႉသမ်ႉပဵၼ်ပႅင်ႈမၼ်း ႁဝ်းဢဝ်မႃးတႅၵ်ႈၼိူင်းမိူၼ်ၽုၼ်ႇမုၵ်ႉ ဢၼ်ႁဝ်းၵႂႃႇၸွမ်းတၢင်းၸိူင်ႉၼၼ်ၼေႃႈ။ ဢၼ်ႁဝ်းၺႃးၽုၼ်ႇမုၵ်ႉဝႃႈ ၸိူဝ်းၶေႃး ၸိူဝ်းႁၢင်ႈ ၸိူဝ်းၼႆႉၼႆႉ ႁွႆးၵိူဝ်ႇၵိူဝ်ႇၸိူင်ႉၼၼ်ၼၼ်ႉ။ ဢၼ်ၼႆႉႁဝ်းတေမႃးတႅၵ်ႈၼိူင်းဝႃႈပဵၼ်ၽုၼ်ႇမုၵ်ႉ သႂ်ႇလူင်းၵႂႃႇ လူၺ်ႈ ၼၼ်ႉလႄႈ ပေႃးႁဝ်းၵိၼ်ၶဝ်ႈၵိၼ်ၽၵ်းဢႃႈ ၼၼ်ႉၵေႃႈ ႁဵတ်းၶဝ်ႈႁဵတ်းၽၵ်းဝႃႈၼႆ ၼမ်ႉမၼ်းၺႃးသိူဝ်ႈၺႃးၶူဝ်းဝႃႈၼႆ။ ဢၼ်ၼႆႉၵေႃႈ ႁဝ်းတေဢဝ်ၼမ်ႉမၼ်းသေလႄႈ သႂ်ႇလေႃးၶႃႈ လူၺ်ႈ ၵမ်းၼႆႉ ႁဝ်းမႃးၶူၼ်း လူၺ်ႈ တူၺ်းလူး ၼမ်ႉလမ်လီၼႃႇ ၵမ်းၼႆႉလႄႈ ၵမ်းၼႆႉ ႁဝ်းမႃးသႂ်ႇ သပ်ႉပျႃႇမုင်ႉ ဢၢႆႈတဝ်ႉဝႃႈႁဝ်းၶႃႈၼေႃႈ။ ဢၼ်ႁူင်းၵၢၼ်သူလႅၼ်ႁဝ်းၶႃႈႁဵတ်းဢွၵ်ႇမႃး ဢၼ်ၼႆႉႁဝ်းၶႃႈတေသႂ်ႇ ၼိုင်ႈဢိတ်းၵူၺ်းၶႃႈ။ သႂ်ႇၼိုင်ႈၸေႃႉၵူၺ်းၶႃႈ။ သႂ်ႇၶဝ်ႈၵႂႃႇၼႂ်းၼမ်ႉႁႂ်ႈၼႃႇ။ သပ်ႉပျႃႇဢၢႆႈတဝ်ႉဝႃႈၶႃႈၼႆႉ ႁဝ်းမႃးၸႄႈဝႆႉၼႆၵေႃႈ မၼ်းလႅဝ်ၶႃႈ။ ယၢင်ႇလႄႈၼႆႉ မၼ်းဢွၵ်ႉသီႇၵျႅၼ်ႇ မၼ်းႁဵတ်းၵၢၼ်တင်းၵူၺ်းမၼ်းၶႃႈၼႆႉ။ ႁဝ်းမႃးႁဵတ်းႁႂ်ႈၶူဝ်းၵိူဝ်တူၺ်းၵမ်းၼႆႉ ၶူဝ်းၵိူဝ်ၶူဝ်းလမ်ဝႃႈၼႆ ၸွင်ႇမၼ်းတေသၵ်ႉဢွၵ်ႇလႆႈတႄႉတႄႉ။ ပေႃးဝႃႈႁဝ်းမႃးၸၢမ်းႁဵတ်းတူၺ်းတူဝ်ထူပ်းႁဵတ်းၼႆတူၺ်းၼႆ ႁဝ်းႁၼ်ပိူၼ်ႈ ဢၼ်ပိူၼ်ႈၸွင်ႇၺႃႇတင်းၼႂ်းဝီႇတီႇဢူဝ်ႇဝႃႈ ထီႇဝီႇဝႃႈ ၸိူဝ်းၼႆႉၼႆ ႁဝ်းၶႃႈႁၼ်ၼႂ်းၼၼ်ႉၵေႃႈ ႁဝ်းၶႃႈဢမ်ႇႁူႉလႆႈၶႃႈၼေႃႈ။ ပေႃးႁဝ်းမႃးၸၢမ်းတူၺ်းတီႈတူဝ်ႁဝ်းႁဵတ်းၼႆ ၸၢမ်းတူၺ်းၶႃႈ ႁဵတ်းႁႂ်ႈလမ် ဢူၺ်း ဢူဝ်ႈ မိူၼ်ၼႆတႄႉ လူဝ်ႇပႅတ်ႈၵူၺ်းၼႆႉ မိူၼ်ၼႆတႄႉ ၸႅမ်ႈလႅဝ်လူး ပေႃးႁႅင်းလမ်ဝၼ်းၼႆႉ တူၺ်းလူး ဢူၺ်း ပေႃးမိူၼ်ၼႆတႄႉ လူဝ်ႇပႅတ်ႈၵူၺ်း မိူၼ်ၼႆတႄႉ။ ဢူဝ်ႇၶေႇ ႁဝ်းမႃးသၵ်ႉၵမ်းၼႆႉတႄႉ ၼႆႉ ႁဝ်းမႃးၸၢမ်းသၵ်ႉတူၺ်းၶႃႈၼႃႈ ၵမ်းၼႆႉ ဢၢႆႈတဝ်ႉဝႃႈ ဢူဝ်ႈ သၵ်ႉၽွၵ်ႉ ဢူၺ်း ဢူဝ်ႈ ႁၢင်ႈလီ ႁၢင်ႈလီ ဢူၺ်း ဢူဝ်ႈ ၼမ်ႉလမ်ႁၢႆၵမ်းလဵဝ်။ ဢူဝ်ႈ ၶႅမ်ႉတႄႉ ၶႅမ်ႉတႄႉ ဢၼ်ႁူင်းၵၢၼ်သူလႅၼ်ႁဝ်းၶႃႈ ႁဵတ်းဢွၵ်ႇမႃးၼႆႉ ၶႅမ်ႉတႄႉတႄႉ ဢိူဝ်ႈ ၶၢဝ်ၶိုၼ်ႈၵမ်းလဵဝ်။ မိူဝ်ႈၵႆႈမီးၼမ်ႉမၼ်းဝႃႈ ယဝ်ႉၵေႃႈမီးတင်းပႅင်ႈဝႃႈၼႆ ပႅင်ႈမၼ်းၼႆႉ မိူၼ်ၸိူင်ႉၽုၼ်ႇမုၵ်ႉၼၼ်ႉၼႃႇၼေႃႈ မိူၼ်ၸိူင်ႉဝႃႈ ပေႃးႁဝ်းၼုင်ႈသိူဝ်ႈဢွၵ်ႇၵႂႃႇတၢင်းၼွၵ်ႈၼၼ်ႉၼႃႇ သိူဝ်ႈၶၢဝ်ၼႆႉ မၼ်းတေၺႃးၽုၼ်ႇမုၵ်ႉဝႃႈ ဢီႈသင်ဝႃႈ ၸိူဝ်းၼႆႉၼႆ ပေႃးၵႂႃႇၵိၼ်ၶဝ်ႈၵိၼ်ႁၢင်ႈၼႆ မၼ်းတေၺႃးၼမ်ႉမၼ်းဝႃႈၼႆ ႁဵတ်းၶဝ်ႈႁဵတ်းၽၵ်းၸိူဝ်းၼႆႉ ဢိူဝ်ႈ ဝႃႈဢဝ်သပ်ႉပျႃႇမုင်ႉတၢင်းၼွၵ်ႈ မႃးလွႆးလႆႈ မၼ်းဢွၵ်ႇၵႂႃႇၼႆႉ မၼ်းမူတ်းလႄႈလူး လမ်မူတ်းၼႆႉ။ ၼႆႉ ဢၼ်ၼႆႉပဵၼ်သပ်ႉပျႃႇဢၢႆႈတဝ်ႉဝႃႈၶႃႈ ဢၼ်ႁူင်းၵၢၼ်သူလႅၼ်ၶႃႈ ႁဵတ်းဢွၵ်ႇမႃးၼႆႉ ၼႆႉ ဢူဝ်ႈ ႁဝ်းလုပ်ႈလုပ်ႈႁႂ်ႈၼႆၵေႃႈလႆႈလူး ယၢမ်းပႆႇဝႃႈၸႄႈႁိုင်ႁိုင် ယဝ်ႉၵေႃႈလွႆးတႄႉတႄႉဝႃႈဝႃႈ ဢၼ်ၼႆႉမႃးလုပ်ႈလုပ်ႈႁႂ်ႈၼႆၵေႃႈ ၼႆႉ ယဝ်ႉၵေႃႈ သပ်ႉပျႃႇမုင်ႉ ဢၢႆႈတဝ်ႉဝႃႈ ထၢၼ်ႈၼႆႉ မၼ်းမီးၽေးၶႃႈ ၺၢၼ်းၼႃႈႁဝ်းၵေႃႈလႆႈၼႆႉ ဝႃႈပဵၼ်တၢင်းၼွၵ်ႈၼႆႉ ၺၢၼ်းၼႃႈဢမ်ႇလႆႈၶႃႈ ပေႃးၺၢၼ်းၼႃႈၼႆႉ မၼ်းတေသႅပ် မၼ်းတေၶူပ်းၶူပ်းၶူပ်းၵၼ်ၼေႃႈ ဢမ်ႇႁူႉဝႃႈပိူၼ်ႈသႂ်ႇယၢင်ႇမႃးၼၼ်ႉၼႃႇၼႆႉ ဢၼ်ၼၼ်ႉ ဢၢႆႈတဝ်ႉဝႃႈ ၶႃႈၼႆႉ လႆႈႁဵတ်း ဢဝ်ထမ်ႇမၸၢတ်ႈ လႆႈႁဵတ်းဝႆႉ ဢဝ်မၢၵ်ႇမႆႉမၢၵ်ႇတွၵ်ႇ ႁႂ်ႈၵေႃႈႁဵတ်းဝႆႉၵၼ်ၼေႃႈ ၼႆႉ ဢဝ်ၵၢမ်ႇလေႃးႁင် တဝ်ႉဝႃႈ ထၢၼ်ႈၼႆႉ ဢၢပ်ႇတင်းၼိူဝ်တင်းတူဝ်ၵေႃႈလႆႈၶႃႈၼႆႉ ၼႆႉ ပေႃးပဵၼ်သပ်ႉပျႃႇမုင်ႉတၢင်းၼွၵ်ႈၼႆႉတႄႉ ႁဝ်းဢၢပ်ႇႁႂ်ႈၼႅမ်ႇလႆႈ မၼ်းတေလိူတ်ႇလိူတ်ႇမႆႈမႆႈမူတ်းဢႃႈ မၼ်းတေၶူပ်းဢႃႈမူတ်းဢႃႈ ၼႆႉ ဢေႃႈ ၶၢဝ်လီၼႃႇၵၼ်ၼႆႉတႄႉ ၼႆႉ ၶၢဝ် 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 ဢူဝ်ႈ ဢၢပ်ႇတင်းမူတ်းၵေႃႈလႆႈၵၼ်ၼႆႉတႄႉ ဢမ်ႇၵူဝ် ဢမ်ႇၵူဝ် ၼႆႉ ဢမ်ႇၵူဝ်ၶူပ်းႁႃႉ ဢိူဝ်ႈ ဢူဝ်ႈ ၸၢင်ႈယႃႇၽင်ဢႃႈ တွင်းႁႂ်ႈၼႆၵေႃႈလႆႈ သုပ်းၼႃႈၵေႃႈလႆႈၼႆႉ ဢၢႆႈတဝ်ႉဝႃႈၼႆႉတႄႉ ၶၢဝ် ၼႆႉ သုပ်းၼႃႈၵေႃႈလႆႈ မီးၽေးႁင် ပေႃးၶႂ်ႈႁူႉၵႃႈၶၼ်ၵေႃႈ တၵ်ႉထၢမ်မႃးလႆႈၶႃႈၼႃႈ။ ၶွင်သၵ်ႉၶူဝ်းမႆႈသႆႈလီ ဢၢႆႈတဝ်ႉဝႃႈ ပၢႆးသူရိၼ်ႇ။